မင်္ဂလာပါရှင်ဒီနေ့မှာဆိုရင်တော့အရေးပေါ်အကြောင်းအရာတစ်ခုကိုပြည်သက်တွေကိုပြောပြကြမှာတယ်ဒါဆိုရင်တော့ Funny Video တွေနဲ့လူမှုကွန်ရက်ပေါ်မှာနာမည်ကြီးလာခဲ့တဲ့တယောက်ဆောင်ဖြူဖြူထွေးရဆိုရင်ပြည်သူရင်မြင်မှာပြည်သက်တွေကိုမထင်မှတ်ထားတဲ့အရာများစွာကိုပြုလုပ်ခဲ့ပါတယ်ဘလို့အရာတွေဖြစ်မလဲဆိုတာကိုတော့ဆက်လက်ကြည့်ရှုပေးပါအောင်ရှင်ဟာဖြူထွေးမင်္ဂလာပါအော်ဟုတ်မင်္ဂလာပါအခုဘာကြီးလုပ်နေရလဲအခုလားဒူဝင်နဲ့ Talk Show လုပ်နေရ Talk Show ဟမ်ဒီနေ့ကျွန်တော်တို့အပြင်တော့ပြောထားတယ်လေဟာမေးနေလိုက်တာကြည့်အောင်ကျွန်တော်အပြင်သွားပြီးတော့စကားပြောပြပြောကြမယ်လေ။ဘာပြီးပြောမှာလဲ။ဖြူထွေးမထင်ထားတဲ့အရာတွေအပြင်မှာစောင့်ကြည့်နေ။ဖျားတရားဖျားတရားမထင်ထားတဲ့အရာတွေဟုတ်လား။ Facebook ပေါ်မှာဒီလောက်တောင်ဇဲခံနေရတာဘာတွေတက်မယုံမလို့လဲ။ဒီဝတ်စုံကြီးတော့မဖြစ်သေးဘူး။မြန်မာဝတ်စုံလေးပြောင်းခဲ့ပါလား။မြန်မာဝတ်စုံလေးပြောင်းရမယ်ဆိုတော့အဲ့တလေးရှိသေးရှင်ခဏနေအောင်မြန်မာဝတ်စုံပြောင်းလောက်မယ်နော်။လဲပြီးသွားပြီ။ဟာညာလိုက်တာ။ညံ့ညံ့ပဲ။เออถ้าဆိုရင်အပြင်မှာကားစောင့်နေတယ်ကျွန်တော်ကားပေါ်သွားဟမ်ကားပေါ်ဘာသွားလို့မလို့လဲကားပေါ်မှာဂိမ်းလေးနဲ့ကစားမယ်ပြီးသွားရင် challenge လေးရှိတယ်အာအဲ့ဆိုလဲ okay သွားမယ်ဘာကြောမှာလဲဘာကြောမှာလဲဆိုတော့ပထမဆုံးဂိမ်းကစားမှာဘာဂိမ်းလဲဂိမ်းကတော်တော်ခက်တယ်အဲ့ဂိမ်းကလေတော်တော်များများမကစားတတ်ဘူးဟမ်စုံစမ်းစီလေဩစုံစမ်းစီရတော့လွယ်ပါလေဒီမှာเจลลี่လေးရှိရဲ့ကျွန်တော်စုံစမ်းကြီး3ဘွဲကစားမယ်ပထမဘွဲမှာပေါ့เนาะရှုံသွားရယ်ဆိုရင်ဒီတရားเจลลี่9ခုစက်တဲ့တရားဖခင်တရား9ခုတော့တရားပဲလုံးဝမဝါအောင်ဝါအောင်3ဘွဲလောက်ကစားပြီးတော့မှာပဲမျိုးချလိုက်ရမယ်ဖခင်တရားပြီးသွားရယ်ဆိုရင်နောက်ထပ် challenge လေးတစ်ခုရှိရဲ့အဲဒါပေမဲ့ဒီ game လေးကိုအရင်ကစားမယ် okay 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 စုံစမ်းစီဟမ်စုံစမ်းစီစုံစမ်းစီလက်ပြောင်းနေလက်ပြောင်းလို့မရဘူးလက်ပြောင်းနေတာဒါအောက်တင်းနေလေကိုပေါ်ရဲစီနဲ့ကိုဝစ်လည်နေပြီဒီမှာမခေါ်ရဘူးငါဘူးဆုံးငါဘူးဆုံးငါဘူးဆုံးငါဘူး okay fine နေစုံစမ်းစီသွားပါပြီသွားပါပြီအဝါပါအောင် my god好疯啊！好疯！疯子！疯子！干啥嘛？干啥不干啥？你是在演你们啥哟？这个牛，好看，小鹿。没心里的苦心也留不了他了。老太气的呀，老爷。那不妙。气你了？不我你啊。哦，对不对？侬听俺们来说，那我们喊嘛。啊，那边。那我们喊嘛，你给我动物喊嘛。OK OK。俺们动物嘛，这苦也比熊多哎，所以俺们熊来看嘛。啊，对啦。对。啊，没管我，他好像没管，就是，他没你牌打不啦。打不嘞，打不嘞。ဒါစကန်တော့ပြရမှာ Okay okay အဒုတိယမေကွန်ကဖြူထွေးရုပ်ရှင်ရိုင်းနဲ့ဖောင်းမိခွာပြဘူးလားပြဘူးလေပြဘူးလေပြဘူးလေနာတော့နည်းနည်းမာသွားတယ်နည်းနည်းမာသွားတယ်နည်းနည်းမာသွားတယ်တခုမာသွားပြီတခုမာသွားပြီဒါပေမဲ့ဖြူထွေးပေါ့နော်ဟိုဆိုင်းဆိုင်အောင်လေအချစ်ခဲ့ဘူးလားဖောက်ခဲ့ဘူးအချစ်ကိုတိုက်ဆိုတိုက်တယ်ပေါ့နော်你再把那把那烟摘了，都来没表演，完蛋嘛！大家买了没先啊？来看下咯。表演的嘛，第四页。哎，来上表演啦！你们会养表演吗？嗯，养表演吗？养表演嘛，好的。再一点点的养表演。啊，对了。哎，好的，要得嘛，就他来着。你看嘛，都看来了。不是嘛？我说啊，刘家国表演也大表演。哇！表演的，表演的工资，那上不了养没？哦。哎，表演的，加把表演啦，先加没？嗯，先加了嘛啦。嗯，到没？โอเคคือพี่เปียวเนี่ยล่ะโอ้วยิงคงนี่ล่ะยิงคงเนี่ยปิสิริก็ยกไปคุณน่ะรอซีกันเจ็ดนี่ไม่มีอ่ะอ๋อไม่มีดิไม่มีอ่ะแม้ฐานะจุกก็นี่อยู่แล้วอะคือเป็นซีกันทุกตัดมาทานเนี่ยโหดอ่ะบ่ที่มานายนี่ลงมาแท้ไปแล้วอะเฉย10นาทีတွင်ကိုဒီเนี่ยปิสิ3မျိုးย่างไปอ่ะโอ้ my god ready เวล่ะเดี๋ยวนายนี่แท้ไปไล่ไปว่าတော့ตัดตาจีนี่ล่ะโหนี่ล่ะตัดตาหืมหืมหืมละมั้ยเนี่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 ยหืมเนี่ยเนี่ยเราจะไม่ตัดเราไม่ได้มั้ยนะเออเราเล่นเนี่ยเนี่ยเนี่ยได้ดีมากเลยนะหืมโอเคซื้อว่ะหืม
ตายแล้วน้ำอะไรน้ำอะไรไม่ย้อนยิ่งอะไรย้อนยิ่งนี่ฮะฮะย้อนยิ่งใจได้อยู่ใจได้อยู่โอเคไปเล่าไปย้ำเลยน้ำขายอ่ะขายสิโอเคที่มาเลยนี่แหละมัวเอาเดี๋ยวมันรอมเลยมัวอยู่มันไม่รู้เนี่ยมันดีเลยมันดีเลยก็ทำอยู่เลยมาเราเล่นมาดีฮะเลยฮะเลยมันสีเตี้ยแดงอะไรวะล่ะอะไรอ่ะเนี่ยพี่อ่ะกูมาเลยวะเนี่ยพี่อ่ะกูมาเลยวะอะไรวะตะกูดิก็เยอะ Thank you Thank you เอาเก็บไว้ก็ไม่ไปเลยเฮ้ยย้อนเลยดิอย่าดิมาก็เลยใช้หม้อดิหม้ออะไรดาเออมาเปล่ามาหมดแล้วเนี่ยล่ะก็โดนมองว่าไอ้บอมแม่มองอะไรอ่ะโซฟิวๆจอพี่ซีงั้นอยู่5อยู่ไปเลยดาพี่ซี5မျိုးปออีเยจตอนเยจีนเยงัดยอดีเย4မျိုးว่ะเออ4ตะคายเย5မျိုးตะคาย5မျိုးเนาะพี่ซี3မျိုးโห10นาทีด้วยสอดายาวไหนเกยหรออ่าอ่ะจะไหนทวาบีฟิวๆแล้วส่งจี้ไปมั้ยยอดดิมาจี้ดาเออดาดาไม่รู้โอเคดิดาฟิวๆด้วยมาดิดาอินอายตรงน่ะช่วยยินนี้ยาวล่ะดาดิดาละส่งดาละส่งเอาดาบาจ้องดิมาละสาวซีเนได้ยอกดิมาบ่ะเปียอ้อเนาะไอ้เจ้ามาพ่นจิบายดุมวยถั่วละไล่โอ้บ่ดิมาป่าวเอาดาบาจ้องดาละสาวนี่อายไปทาชูทวยไอ้มาได้ต้องรู้ยาเด้เนาะอายต้องรู้ยาเด้ปิซี่ลีชูทวยได้อ่ําได้อ่ะเปียซีเนไปทาครับจิซิมยายดิมาเด้ปริตัดดิโน้ตซะไปป่าวปริตัดกูပြောอ่ะมั้ยဆိုလို့ရှင်ไอ้อาวะอาบาลุบียาวในဥစ္စာလေโอเคเบ้ဖွဲ့ซี้โอมาထိခိုက်ခြင်းမရှိဘူးထိခိုက်ခြင်းမရှိဘူးတော့ยูยูတန်းๆยาวไล่တယ်ဆိုရင်ဂိမ်းဆိုอ่ะလေပြင်းကြိုင်ပါမှာကျူတူတမင်းသားဒုက္ခပေးလိုက်တာ။အော်။တမင်းသားကတော့ဒုက္ခပေးတာပေါ့နော်။ဟုတ်ကဲ့ပါ။ပေါ့ပေးရတဲ့ကျေးဇူးပါ။ဟုတ်ကျေးဇူးအများကြီးတင်ပါတယ်။ဒီကလည်းပြီးလို့ရှိလို့ရှိရင်အနုပညာရှင်မောင်နှမအတိုင်းဝိုင်းနေတဲ့ကညီမလို့ဒီလိုမျိုးဈေးရောင်းကျင်တာပဲဖြစ်ဖြစ်အဲ့လိုမျိုးဘယ်လိုပြောရမလဲ။ဂိမ်းတွေဆော့ကျင်ဂိမ်းတွေဆော့ကျင်တာပဲဖြစ်ဖြစ်ဒီဝင်မှာလာရောက်ပြီးတော့ဆော့ပေးကြပါအောင်လို့ဖိတ်ခေါ်လိုက်ပါတယ်ရှင့်။တက်တာ။ကျေးဇူးအများကြီးတင်ပါတယ်။